ܐܝܬܐ ܣܬܝܒܢܝ ܡܠܦܢܝܬܐ ܕܡܢܝܠܬܐ ܣܕܪܐ ܫܒܝܥܝܐ. ܡܛܐ ܠܢ ܕܪܫܐ ܕܚܡܫܐ. ܓܘ ܕܪܫܐ ܕܚܡܫܐ ܒܫܩܠܚ ܟܡܝܘܬܐ ܓܒܪܝܬܐ، ܬܪܝ ܒܚܕ ܦܣܘܩܐ ܚܕܬܐ ܒܫܩܠܚ ܟܡܝܘܬܐ ܓܒܪܝܬܐ. ܝܥܢܝ ܡܐ ܟܡܝܘܬܐ ܓܒܪܝܬܐ؟ ܐܝܬ ܠܝ ܟܡܝܘܬܐ ܡܢܝܢܝܬܐ، ܝܠܗ ܡܢ ܡܢܝܢ، مثلا ܬܪܝ، ܝܬܪ ܚܡܫܐ، ܗܕܟܐ، ܟܠܗ ܡܢܝܢ̈ܐ ܗܘܝܐ، ܐܝܬ ܒܝܢܬܝܗܝ مثلا ܥܘܦܦܐ، 25 ܗܕܟܐ، ܟܠܗ ܒܝܢܬܝܗܝ ܐܝܬ ܡܢܝܢ، ܐܝܐ ܐܡܪܚ ܟܡܝܘܬܐ ܡܢܝܢܝܬܐ. ܐܬܝܢ ܠܐܟܐ ܟܡܝܘܬܐ ܓܒܪܝܬܐ، ܟܡܝܘܬܐ ܓܒܪܝܬܐ ܝܠܗ مثلا ܗܘ ܓܘܐ ܡܫܚܠܦܢܐ، ܡܫܚܠܦܢܐ ܐܝܢܝ ܝܠܗ؟ ܐܝ ܟܡܝܘܬܐ ܕܠܐ ܝܕܥܚ ܟܡܐ ܝܠܗ. ܐܝܬ ܠܝ ܡܢܝܢܐ ܣܬܝܬܐ، ܝܠܗ ܡܢܝܢܐ مثلا ܬܪܝ، ܐܪܒܥܐ، ܝܥܢܝ ܚܕ ܡܢܕܝ ثابت ܝܠܗ، ܝܠܗ ܬܪܝ، ܝܠܗ ܐܪܒܥܐ، ܠܐ ܡܫܚܠܦ. ܡܢܕܝ ܕܡܫܚܠܦ ܝܠܗ ܡܫܚܠܦܢܐ، ܐܘ ܡܫܚܠܦܢܐ ܡܬܒܚ ܠܗ ܪܡܙܐ ܐܠܗ، ܝܢ ܣܡܟܬ ܗܘܐ، ܝܢ ܨܕܝ، ܝܢ ܢܘܢ، ܝܢ ܪܝܫ، ܝܢ ܐܝ حرف ܕܐܬܐ ܓܘ مثال، ܐܘܐ ܐܡܪܚ ܠܗ ܕܩܕܝ، مثلا ܢܘܢ ܝܬܪ ܫܒܥܐ. ܥܕܢܐ ܕܥܒܪܐ ܓܘ ܚܕ ܟܡܝܘܬܐ، ܥܒܪ ܡܫܚܠܦܢܐ، ܐܝ ܟܡܝܘܬܐ ܐܡܪܚ ܠܗ ܟܡܝܘܬܐ ܓܒܪܝܬܐ. ܣܡܟܬ ܝܬܪ ܬܠܬܐ. ܐܝܐ ܦܝܫܠܗ ܟܡܝܘܬܐ ܓܒܪܝܬܐ. ܐܘܐ الفرق ܒܝܢܗ ܕܝܗ ܘܒܝܢ ܟܡܝܘܬܐ ܡܢܝܢܝܬܐ. ܐܡܪܢ ܟܡܝܘܬܐ ܡܢܝܢܝܬܐ ܝܠܗ ܒܝܢ ܟܘܢܫܐ ܥܘܦܦܐ ܒܝܢ ܡܢܝܢ̈ܐ ܒܣ. ܟܡܝܘܬܐ ܓܒܪܝܬܐ ܝܠܗ ܐܝܬ ܓܘܗ ܡܫܚܠܦܢܐ، ܐܘ ܡܫܚܠܦܢܐ ܠܐ ܝܕܥܚ ܟܡܐ ܝܠܗ، حسب السؤال ܟܬܒܝܢ ܚܕ ܡܢܕܝ ܐܬܐ. ܕܝܗ ܐܟܐ ܕܐܟܝ ܚܫܒܚ ܠܗ ܫܘܝܬܐ ܕܟܡܝܘܬܐ ܓܒܪܝܬܐ. ܘܠܐ ܛܠܒܐ ܡܢܝ ܚܫܒܢ ܢܘܢ ܝܬܪ ܫܒܥܐ، ܐܝܬ ܠܝ ܢܘܢ ܝܬܪ ܫܒܥܐ، ܠܦܘܬ ܫܘܝܘܬܐ ܕܢܘܢ. ܚܕ ܓܗܐ ܐܡܝܪܝ ܢܘܢ ܝܠܗ ܬܠܬܐ، ܚܕ ܓܗܐ ܢܘܢ ܝܠܗ ܚܡܫܐ. ܡܢ ܗܕܟܐ ܐܡܪܚ ܠܗ ܡܫܚܠܦܢܐ، ܝܥܢܝ ܐܟܐ ܢܘܢ ܡܫܚܠܦ ܠܗ، ܐܟܐ ܬܠܬܐ ܝܠܗ، ܐܟܐ ܚܡܫܐ. أول خطوة ܕܥܒܕܚ ܠܗ ܟܡܝܘܬܐ ܕܝܝ ܡܨܠܢ ܐܟܐ ܢܘܢ ܝܬܪ ܫܒܥܐ. ܡܢܕܝ ܕܬܪܝ ܒܐܬܝܢ ܚܙܢ، ܐܢܝ ܡܪܐ ܐܡܝܪܝ ܢܘܢ ܟܡܐ ܝܠܗ؟ ܬܠܬܐ. ܒܫܘܦܐ ܕܢܘܢ ܐܟܐ ܓܘ ܕܐܝ ܟܡܝܘܬܐ ܐܟܐ ܡܬܒܢ ܬܠܬܐ. ܘܐܝܐ ܡܨܠܢ ܐܟܐ ܕܝܠܗ ܨܠܝܐ. ܕܝܗ ܒܐܬܝܢ ܓܡܥܢ ܬܠܬܐ ܝܬܪ ܫܒܥܐ، 10. ܘܦܪܩ حل. ܕܝܗ ܒܐܬܝܢ نفس ܕܐܝ ܛܠܒܐ ܡܢܝ ܚܫܒܢ نفس ܕܐܝ ܫܘܝܬܐ ܚܕܐ ܓܗܐ ܚܪܬܐ ܐܟܐ ܡܨܠܢ. ܒܣ ܐܟܐ ܢܘܢ ܟܡܐ ܝܠܗ؟ ܚܡܫܐ ܦܝܫܠܗ. ܒܫܘܦܐ ܕܢܘܢ ܡܬܒܢ ܚܡܫܐ. ܝܬܪ ܫܒܥܐ، ܓܡܥܢ ܕܝܗ. ܫܒܥܐ ܝܬܪ ܚܡܫܐ ܝܠܗ 12. ܘܐܟܐ ܦܪܩ حل. ܘܟܠܗ أمثلة ܕܡܬܝ ܠܝ، ܒܡܬܝ ܠܝ ܐܟܐ ܢܘܢ ܝܬܪ ܚܕ ܡܢܕܝ، ܢܘܢ ܟܕ ܢܘܢ ܝܠܗ ܗܕܟܐ. ܐܝܬ ܠܝ ܥܘܦܦܐ، ܐܣܟܝܡܐ ܕܥܘܦܦܐ ܕܐܟܝ ܐܬܐ، ܕܝܕܥܝܬܘܢ ܐܝܐ ܟܡܝܘܬܐ ܝܠܗ ܥܘܦܦܐ ܝܠܗ، ܟܘܢܫܐ ܝܠܗ، ܡܐ ܝܠܗ. ܒܐܬܝܢ ܚܙܢ، ܕܐܬ ܚܙܢ ܬܪܝ ܣܡܟܬ، ܐܝ ܡܐ ܝܠܗ معنى ܕܐܝܐ؟ ܝܥܢܝ ܐܝܬ ܒܝܢܝܗܝ ܒܘܬ. ܠܐ ܝܠܗ ܐܠܐ ܟܬܒܢ ܒܘܬ، ܥܕܢܐ ܕܠܐ ܟܬܒܢ ܐܝ ܝܥܢܝ ܥܘܦܦܐ ܝܠܗ ܒܝܢܬܝܗܝ. ܥܕܢܐ ܕܗܘܝܐ ܬܪܝ ܒܘܬ ܣܡܟܬ ܐܦ ܐܝ ܝܠܗ ܥܘܦܦܐ. ܥܕܢܐ ܕܗܘܝܐ ܗܕܟܐ ܬܪܝ قوس ܣܡܟܬ ܐܦ ܐܝ ܐܡܪܚ ܠܗ ܥܘܦܦܐ. ܦܠܝܓܘܬܐ ܕܐܟܝ ܗܘܝܐ؟ ܥܕܢܐ ܕܗܘܝ ܚܙܢ ܗܕܟܐ ܬܘܪܐ ܬܪܝ، ܐܝ ܝܥܢܝ ܦܠܚ ܣܡܟܬ. ܝܢ ܟܬܒܝ ܠܝ ܬܪܝ ܦܠܚ ܣܡܟܬ. ܐܢܐ ܝܠܗ ܝܥܢܝ ܦܠܝܓܘܬܐ ܒܣ ܐܬܝܐ ܠܝ ܒܗܕܟܐ ܬܪܝ ܐܣܟܝܡܐ، ܥܘܦܦܐ ܒܣ ܒܐܬܝܐ ܠܝ ܗܕܟܐ ܬܠܬܐ. ܥܕܢܐ ܕܚܙܢ ܐܝ رأسا ܒܝܕܥܢ ܐܝ ܝܠܗ ܥܘܦܦܐ. ܐܝ ܕܐܟܝ ܦܝܕܐ ܠܝ؟ ܦܝܕܐ ܠܝ ܓܘ ܕܐܢ أمثلة. ܐܟܐ ܐܝܬ ܠܝ ܬܠܬܐ ܣܡܟܬ ܒܨܪ ܬܪܝ، ܟܕ ܣܡܟܬ ܝܠܗ ܚܡܫܐ. ܐܝܬ ܠܝ ܐܝܐ ܟܡܝܘܬܐ ܝܠܗ ܛܠܒܐ ܡܢܝ ܟܡܐ ܝܠܗ ܫܘܝܘܬܐ ܕܝܗ. أول ܡܢܕܝ ܒܚܙܢ ܟܡܐ ܝܠܗ ܣܡܟܬ؟ ܚܡܫܐ. ܝܥܢܝ ܐܟܐ ܒܫܘܦܐ ܕܣܡܟܬ ܡܬܒܢ ܚܡܫܐ. ܡܐ ܐܝܬ ܒܝܢ ܬܠܬܐ ܘܣܡܟܬ؟ ܡܐ ܐܡܪܢ ܐܢܐ ܐܣܟܝܡܐ ܕܡܐ ܝܠܗ؟ ܐܣܟܝܡܐ ܕܥܘܦܦܐ ܝܠܗ، ܝܥܢܝ ܬܠܬܐ ܒܘܬ ܣܡܟܬ، ܝܥܢܝ ܬܠܬܐ ܒܘܬ، ܟܡܐ ܩܡ ܐܡܪܚ ܠܗ ܣܡܟܬ؟ ܚܡܫܐ. ܒܨܪ ܬܪܝ. ܐܟܐ ܡܦܠܚܚ ܙܗܝܪܘܬܐ ܕܥܡܠܝܬܐ. ܙܗܝܪܘܬܐ ܕܥܡܠܝܬܐ ܝܥܢܝ ܡܐ؟ ܝܥܢܝ ܡܢܕܝ ܩܕܡܝܐ ܓܘ ܙܗܝܪܘܬܐ ܕܥܡܠܝܬܐ ܐܝܬ ܠܝ أقواس. ܐܕܬܪܝ ܐܝܬ ܠܝ ܚܝܠܐ. ܐܕܬܠܬܐ ܐܝܬ ܠܝ ܥܘܦܦܐ ܦܠܝܓܘܬܐ بنفس ܥܕܢܐ حسب ܐܝܢܝ ܝܠܗ ܩܕܡܝܬܐ ܠܝܡܝܢܐ. ܐܕܐܪܒܥܐ ܐܝܬ ܠܝ ܟܘܢܫܐ ܘܒܘܨܪܐ ܗܪ ܗܕܟ بنفس ܥܕܢܐ، ܝܥܢܝ ܡܢܕܝ ܩܕܡܝܐ لازم ܚܠܨܢ ܡܢ أقواس. ܕܝܗ ܐܬܝܢ ܠܐܟܐ ܠܝܬ ܠܝ أقواس. ܒܚܙܢ ܐܝܬ ܠܝ ܚܝܠܐ؟ ܠܐ. ܐܝܬ ܠܝ ܥܘܦܦܐ ܘܐܝܬ ܠܝ ܒܘܨܪܐ. ܐܝܢܝ ܐܬܝܐ ܩܡ ܕܐܝܢܝ؟ ܥܘܦܦܐ ܐܬܝܐ ܩܡ ܒܘܨܪܐ. ܝܥܢܝ أول شي ܡܚܠܝ ܠܢ ܐܝܐ، ܐܕܡܚܠܝ ܠܢ ܒܓܪܫܢ ܚܘܬܗ خط. ܬܠܬܐ ܒܘܬ ܚܡܫܐ، 15. ܒܨܪ ܬܪܝ. 15 ܒܨܪ ܬܪܝ ܝܠܗ 13. ܢܘܢ ܦܠܚ ܬܪܝ ܝܬܪ ܢܘܢ. ܢܘܢ ܟܡܐ ܝܠܗ ܐܟܐ؟ ܐܪܒܥܐ. ܒܫܘܦܐ ܕܢܘܢ ܐܟܐ ܡܬܒܢ ܐܪܒܥܐ. ܦܠܚ ܡܨܠܢ، ܬܪܝ ܡܨܠܢ، ܝܬܪ ܡܨܠܢ. ܢܘܢ ܟܡܐ ܝܠܗ؟ ܐܡܪܢ ܐܪܒܥܐ ܝܠܗ. ܝܥܢܝ ܢܘܢ ܬܪܝ ܫܘܦܢ̈ܐ ܝܠܗ، ܒܬܪܘܝ ܫܘܦܢ̈ܐ ܡܬܒܢ ܐܪܒܥܐ. ܕܝܗ ܒܐܬܝܢ ܐܝܬ ܠܝ ܦܠܚ، ܐܝܬ ܠܝ ܝܬܪ. ܐܝܢܝ ܐܬܝܐ؟ ܦܠܚ ܩܡ ܝܬܪ ܐܬܝܐ، ܝܥܢܝ ܡܚܠܝ ܠܢ ܐܢܐ ܬܪܝ. ܐܪܒܥܐ ܦܠܚ ܬܪܝ ܗܪ ܬܪܝ. ܝܬܪ ܐܪܒܥܐ ܦܝܫܐ ܬܪܝ ܝܬܪ ܐܪܒܥܐ ܐܫܬܐ. ܕܝܗ ܒܐܬܝܢ ܠܐܟܐ. ܐܝܬ ܠܝ ܐܫܬܐ ܨܕܐ، ܝܥܢܝ ܡܐ؟ ܝܥܢܝ ܐܫܬܐ ܒܘܬ ܨܕܐ. ܝܬܪ ܬܪܝ ܨܕܐ، ܝܥܢܝ ܬܪܝ ܒܘܬ ܨܕܐ. ܨܕܐ ܟܡܐ ܝܠܗ؟ ܬܠܬܐ. ܒܫܘܦܐ ܕܐܝܐ ܨܕܐ، ܒܫܘܦܐ ܕܐܝܐ ܨܕܐ ܡܨܠܢ ܬܠܬܐ. ܦܝܫܐ ܐܫܬܐ ܒܘܬ ܬܠܬܐ ܝܬܝܪ ܬܪܝ ܒܘܬ ܬܠܬܐ. ܐܬܝܢ ܠܐܟܐ ܐܝܬ ܠܝ ܥܘܦܦܐ، ܐܝܬ ܠܝ ܥܘܦܦܐ. ܡܨܢ ܐܢܐ ܕܒܝܢܬܝܗܝ ܝܬܝܪ، ܡܨܢ ܐܘܢ ܡܚܠܢ ܡܚܕܕܐ، ܐܢܐ ܡܚܕܕܐ. ܐܫܬܐ ܒܘܬ ܬܠܬܐ 18، ܝܬܝܪ ܡܨܠܢ ܬܪܝ ܒܘܬ ܬܠܬܐ ܐܫܬܐ. ܐܬܝܢ ܕܝܗ ܡܛܐ ܠܝ ܟܘܢܫܐ، ܒܣ ܡܓܡܥܢ ܠܐܟܐ. ܦܝܫܐ 24، 18 ܝܬܝܪ ܐܫܬܐ، ܦܝܫܐ 24. ܕܝܗ ܒܐܬܝܢ ܫܩܠܢ ܐܘ مثال، نفس ܕܡܢܕܝ ܛܠܒܐ ܡܢܝ ܐܝܐ ܫܘܝܘܬܐ ܟܡܐ ܝܠܗ. ܒܣ ܐܟܐ ܡܐ ܐܝܬ ܠܝ ܬܪܝ ܡܫܚܠܦܢ̈ܐ، ܐܝܬ ܠܝ ܢܘܢ، ܐܝܬ ܠܝ ܡܝܡ. عادي، ܒܫܘܦܐ ܕܢܘܢ ܡܬܒܢ ܟܡܐ ܝܠܗ ܝܗܒܠܗ ܠܝ ܢܘܢ، ܒܫܘܦܐ ܕܡܝܡ ܡܬܒܢ ܟܡܐ ܝܠܗ ܡܘܬܒܠܗ ܠܝ ܡܝܡ. ܐܟܐ ܦܠܓ ܝܠܗ، ܐܟܐ ܡܐ ܐܝܬ ܒܝܢ ܕܐܢܝ ܬܪܝ ܝܠܗ ܒܘܬ. ܬܠܬܐ ܦܠܓ ܢܘܢ ܟܡܐ ܝܠܗ ܝܗܒܠܗ ܠܝ؟ ܬܠܬܐ. ܝܬܝܪ ܡܨܠܢ ܬܪܝ ܒܘܬ ܟܡܐ ܝܠܗ ܡܝܡ؟ ܐܪܒܥܐ. ܐܟܐ ܡܕܡ ܐܝܬ ܠܝ ܝܬܝܪ، ܐܢܐ ܥܘܦܦܐ ܦܠܝܓܘܬܐ ܝܠܗ ܒنفس ܥܕܢܐ ܟܠ ܚܕ ܡܚܠܠܢ ܒܓܢܗ. ܬܠܬܐ ܦܠܓ ܬܠܬܐ ܚܕ. ܝܬܝܪ ܡܨܠܢ ܬܪܝ ܒܘܬ ܐܪܒܥܐ ܬܡܢܝܐ. ܚܕ ܝܬܝܪ ܬܡܢܝܐ ܦܝܫܐ ܐܪܒܥܐ. خلص حل. ܗܕܐ موضوع ܕܟܡܝܘܬܐ ܓܒܪܝܬܐ ܒܚܠܨܐ، ܒܣ ܡܥܘܕܢ ܡܬܒܢ ܒܫܘܦܐ ܕܗܘ حرف ܡܫܚܠܦܢܐ ܟܡܐ ܝܠܗ ܝܗܒܠܗ ܠܝ ܓܘ سؤال، ܘܡܟܡܠܢ ܥܡ ܣܕܝܪܘܬܐ ܕܥܡܠܝܬܐ. ܕܝܗ ܐܝܬ ܠܝ ܒܝܢ ܨܚܚܐ ܘܟܡܝܘܬܐ، ܝܥܢܝ ܒܝܗܒܢ ܠܘܟܘܢ ܗܕܟܐ ܡܢܕܝ ܕܐܟܝ ܐܢܐ ܡܬܪܓܡܢܗ ܟܬܒܢܗ ܟܡܝܘܬܐ ܓܒܪܝܬܐ. ܠܐ ܫܒܩܢ ܗܕܟܐ، ܠܐ ܫܒܩܢ ܒܬܓܡܐ ܟܬܒܢܗ ܟܡܝܘܬܐ ܓܒܪܝܬܐ. ܐܢܐ ܕܝܕܥܢ ܐܝܬ ܠܝ ܟܘܢܫܐ ܝܢ ܒܘܨܪܐ، لازم ܥܕܢܐ ܕܗܘܐ ܠܝ ܟܘܢܫܐ ܟܬܒܢ مثلا زايد، ܝܢ مزيد، ܝܢ ܟܢܫ، ܝܢ ܟܘܢܫܐ، ܐܢܐ ܟܠܗ ܝܠܗ، ܝܥܢܝ ܓܘ سؤال ܘܠܐ ܐܡܪ ܠܝ ܐܘܐ ܝܠܗ ܟܘܢܫܐ، زايد، مزيد، ܡܙܝܕܬܐ، ܝܐ ܟܠܗ ܝܠܗ ܟܘܢܫܐ. ܒܘܨܪܐ ܐܝܡܢ ܒܝܕܥܚ ܒܘܨܪܐ؟ ܥܕܢܐ ܕܐܡܪ ܒܨܪ، ܡܒܨܪ، ܫܩܘܠ ܡܢ، ܐܝܬ ܠܝ ܫܩܘܠ ܡܢ، ܐܦ ܝܥܢܝ ܝܠܗ ܒܘܨܪܐ. ܐܢܐ ܟܠܗ ܝܠܗ، ܐܝܐ قصد ܕܝܗ ܒܘܨܪܐ ܝܠܗ. ܦܠܝܓܘܬܐ أكيد ܐܡܪܝ ܦܠܓ، ܝܢ ܦܠܝܓܘܬܐ، ܝܢ ܥܠ، ܥܠ ܝܠܗ ܦܠܝܓܘܬܐ. ܥܕܢܐ ܕܐܡܪ مثلا، 24 ܥܠ، ܗܝ ܦܝܫܠܗ ܦܠܝܓܘܬܐ، ܐܝܬ ܠܝ ܥܠ ܚܕ ܡܢܝܢܐ ܐܠܬܐ. ܒܘܬ ܝܠܗ، ܐܡܪܝ ܠܝ مثلا، ܥܦܪ، ܝܢ ܐܝܬ ܠܝ ܒܘܬ، ܝܢ ܐܝܬ ܠܝ ܗܕܟܐ ܡܢܕܝܢ̈ܐ، ܗܕܟܐ، ܝܥܢܝ ܟܠܗ ܥܘܦܦܐ ܥܡ ܐܬܝܐ، ܥܦܦ ܥܘܦܦܐ، ܥܦܦ ܠܘܟ، ܐܢܐ ܟܠܗ ܝܠܗ ܥܘܦܦܐ. ܕܝܗ ܕܐܟܝ ܡܬܪܓܡܢ ܠܗ؟ ܛܠܒܐ ܡܢܝ ܟܬܒ ܟܠ ܦܬܓܡܐ ܥܠ ܨܘܪܬܐ ܕܟܡܝܘܬܐ ܓܒܪܝܬܐ، ܝܥܢܝ ܐܢܐ ܡܬܪܓܡܢ. ܛܠܒܐ ܡܢܝ ܥܦܦ، ܥܦܦ ܡܐ ܐܡܪܢ؟ ܝܥܢܝ ܡܐ ܝܠܗ؟ ܐܝܬ ܠܝ ܥܘܦܦܐ ܒܝܢ ܕܡܐ؟ 20 ܓܘ ܨܕܐ. ܝܥܢܝ ܐܝܬ ܠܝ ܥܘܦܦܐ ܒܝܢ 20 ܓܘ ܨܕܐ. ܗܕܟܐ ܟܬܒܚ ܠܗ. ܕܝܗ ܒܐܬܝܢ ܠܐܟܐ ܘܠܐ ܛܠܒܐ ܡܢܝ ܒܨܪ 24 ܡܢ ܡܢܝܢܐ، ܝܥܢܝ ܐܝܬ ܠܝ ܚܕ ܡܢܝܢܐ ܡܒܨܪܢ ܡܢܗ 24. ܥܕܢܐ ܕܐܬܐ ܠܝ ܗܕܟܐ سؤال ܩܪܝܢ ܡܢܝܢܐ، ܐܝܐ رأسا ܟܬܒܢ ܠܥܠ ܡܢܗ ܣܡܟܬ، ܝܢ ܐܝ ܓܢܝܙܐ ܐܚܪܢܐ، ܐܝ حرف ܐܚܪܢܐ ܟܬܒܢ. ܐܟܐ ܠܐ ܐܡܪܐ ܡܒܨܪ، ܒܨܪ ܡܐ؟ 24 ܡܢ ܡܢܝܢܐ، ܠܐ ܟܬܒܢ 24 ܡܢ ܡܢܝܢܐ، ܠܐ، ܐܝܬ ܠܝ ܡܢ ܡܢܝܢܐ. ܝܥܢܝ ܐܝܬ ܠܝ ܚܕ ܡܢܝܢܐ ܡܒܨܪܢ ܡܢܗ 24. ܐܟܐ ܐܝܬ ܠܝ ܐܪܒܥ ܥܦܝܦ̈ܐ ܕܟܘܢܫܐ ܕܡܢܝܢܐ ܥܡ ܬܪܝ، ܐܟܐ ܦܝܫܠܗ ܗܘܣܐ، ܐܝܬ ܠܝ ܥܦܝܦܐ، ܐܦ ܥܦܝܦܐ ܝܠܗ ܥܘܦܦܐ، ܐܝܬ ܠܝ ܐܪܒܥ، ܐܝܬ ܠܝ ܥܦܝܦܐ، ܐܝܬ ܠܝ ܟܘܢܫܐ ܕܡܢܝܢܐ ܥܡ ܦܝܫܠܗ ܗܘܣܐ، ܐܝܬ ܠܝ ܬܪܝ عمليات ܐܝܬ ܠܝ ܐܟܐ. ܐܟܐ ܐܝܬ ܠܝ ܐܪܒܥ ܡܢܝܢ̈ܐ ܝܠܗ ܥܦܝܦܐ، ܝܥܢܝ ܒܘܬ ܥܦܝܦܐ ܕܡܐ ܗܘܠܗ؟ ܡܐ ܥܦܝܦܐ ܕܟܘܢܫܐ، ܝܥܢܝ ܐܝܬ ܠܝ ܚܕ ܟܘܢܫܐ ܐܟܐ. ܥܦܝܦܐ ܕܟܘܢܫܐ، ܟܘܢܫܐ ܒܝܢ ܕܡܐ؟ ܕܡܢܝܢܐ، ܡܢܝܢܐ ܡܐ ܐܡܪܢ ܡܬܒܚ ܐܠܗ؟ دائما ܡܢܝܢܐ ܡܬܒܚ ܐܠܗ ܣܡܟܬ، ܝܢ ܚܕ حرف ܐܚܪܢܐ. ܣܡܟܬ ܥܡ ܬܪܝ، ܝܥܢܝ ܐܟܐ ܐܝܬ ܠܝ ܟܘܢܫܐ ܕܣܡܟܬ ܥܡ ܬܪܝ، ܐܘܐ قوس ܐܝܬ ܒܗ ܐܪܒܥ ܥܦܝܦ̈ܐ ܕܝܗ. ܦܐܫ ܐܪܒܥ ܒܘܬ ܣܡܟܬ ܝܬܝܪ ܬܪܝ. ܚܙܘ ܐܝܬ ܪܒܐ فرق ܒܝܢ ܕܐܘܐ سؤال ܘܕܐܘܐ، مع إنه ܟܬܒܬܐ ܕܝܗ ܪܒܐ ܩܘܪܒܐ ܠܚܕܕܐ ܝܠܗ. ܐܟܐ ܐܝܬ ܠܝ ܥܦܝܦܐ ܒܝܢ ܐܪܒܥ ܘܕܐܘ ܟܘܢܫܐ. ܐܟܐ ܡܐ ܐܝܬ ܠܝ؟ ܐܝܬ ܠܝ ܟܘܢܫܐ. ܝܥܢܝ ܓܘ ܦܠܓܐ ܐܝܬ ܠܝ ܟܘܢܫܐ ܒܝܢ ܡܐ؟ ܥܕܢܐ ܕܗܘܝܐ ܥܡ، ܝܥܢܝ ܒܝܢ ܦܠܢ ܡܢܕܝ ܘܦܠܢ ܡܢܕܝ. ܐܝܬ ܠܝ ܐܪܒܥ ܥܦܝܦ̈ܐ ܕܡܢܝܢܐ، ܝܥܢܝ ܡܐ؟ ܝܥܢܝ ܐܪܒܥ، ܝܥܢܝ ܐܪܒܥ ܝܠܗ ܒܘܬ ܡܢܝܢܐ ܣܡܟܬ ܥܡ ܬܪܝ. ܝܥܢܝ ܐܝܬ ܠܝ ܐܪܒܥ ܣܡܟܬ ܟܢܫܢܐ ܡܢ ܬܪܝ، ܣܒܒ ܗܘܠܗ ܡܠܝ ܟܘܢܫܐ ܕܐܪܒܥ ܥܦܝܦ̈ܐ ܕܡܢܝܢܐ ܥܡ ܬܪܝ. ܦܝܫܐ ܗܕܟܐ. ܐܝܐ ܐܝܬܠܢ ܩܐ ܫܘܐܠܐ ܐܦ ܓܘ ܕܘܪܫܐ ܐܝܬܠܢ، ܐܢ ܦܬܚܚ ܠܗ صفحة، ܘܠܐ ܟܬܝܒ ܠܢ ܓܘ ܕܘܪܫܐ، ܬܪܝ ܒܬܪܝ، صفحة 56. ܐܢ ܐܬܝܢ ܚܙܝܢ ܕܘܪܫܐ، ܕܘܪܫܐ أول ܐܪܒܥܐ، ܩܕܡܐ ܝܠܗ ܡܐ؟ ܥܘܦܦܐ ܫܒܥܐ ܒܘܬ ܣܡܟܬ، ܝܥܢܝ ܫܒܥܐ ܒܘܬ ܣܡܟܬ. ܕܬܪܝ، ܒܨܪ ܬܠܬܐ ܡܢ ܡܢܝܢܐ، ܝܥܢܝ ܣܡܟܬ ܒܨܪ ܬܠܬܐ. ܕܬܠܬܐ ܝܠܗ ܬܠܬܐ ܥܦܝܦ̈ܐ ܕܟܘܢܫܐ ܕܡܢܝܢܐ، نفس ܕܐܝܐ، ܠܡܐ ܬܠܬܐ ܥܦܝܦ̈ܐ ܕܟܘܢܫܐ ܕܡܢܝܢܐ ܥܡ ܬܪܝ، مثلا ܦܝܫܐ ܬܠܬܐ ܒܝܬ قوس ܟܘܢܫܐ ܕܡܢܝܢܐ، ܘܐܘ ܐܚܪܢܐ ܝܠܗ نفس ܕܐܘܐ. ܝܥܢܝ موجود ܝܠܗ ܓܘ كتاب نفس ܕܐܘ مثال ܡܚܠܠܝܬܘܢ ܠܗ. ܕܝܐ ܐܬܚ ܠܐܟܐ ܐܝܬ ܠܝ موضوع ܚܕܬܐ ܝܠܗ ܣܚܐ ܕܡܝܝܐ. ܣܚܐ ܕܡܝܝܐ ܡܐ ܝܠܗ معنى ܕܣܚܐ؟ ܝܥܢܝ ܒܝܢ ܟܡܝܘܬܐ ܘܟܡܝܘܬܐ ܗܘܝ ܝܬܝܪ ܝܢ ܒܨܪ. ܐܘ ܦܦܐ ܠܐ ܝܠܗ ܐܘܐ ܚܕ ܣܚܐ ܘܠܐ ܐܘܐ، ܠܐ، ܐܘܐ ܟܠܗ ܚܕ ܣܚܐ ܝܠܗ. ܐܘܐ ܚܕ ܣܚܐ. ܩܡܘ؟ ܣܒܒ ܐܝܬ ܒܝܢ ܕܣܚܐ ܐܝܬ ܠܝ ܝܢ ܝܬܝܪ ܝܢ ܒܨܪ، غير ܡܢܕܝ ܠܐ ܐܬܐ. ܕܐܟܝ ܒܝܕܥܢ ܐܢܐ ܣܚܐ ܕܡܝܝܐ ܝܠܗ، ܐܝܢܝ ܡܢ ܕܐܢܐ ܕܡܝܝܐ، ܐܝܢܝ ܠܐ؟ ܟܠ ܡܢܝܢܐ ܡܨܚ ܐܡܪܚ ܕܡܝܝܐ ܡܢ ܡܢܝܢܐ ܐܚܪܢܐ بدون حروف، ܗܘ بدون ܡܫܚܠܦܢܐ. ܝܥܢܝ مثلا ܚܡܫܐ، ܡܨܢ ܐܡܪܢ ܐܝܐ ܕܡܝܝܐ ܝܠܗ ܥܡ ܬܪܝ، ܣܒܒ ܬܪܘܝ ܡܢܝܢܐ ܝܠܗ. ܝܢ مثلا ܐܝܬ ܠܝ ܬܠܬܐ، ܡܨܢ ܐܡܪܢ ܕܡܝܝܐ ܝܠܗ ܡܢ ܬܠܬܐ ܦܠܓ ܬܪܝ. ܐܦ ܐܢܐ ܕܡܝܝܐ ܝܠܗ، صح ܐܘܐ ܬܘܪܐ ܝܠܗ ܐܘܐ ܡܢܝܢܐ، ܒܣ ܬܪܘܝ ܡܢܝܢܐ ܝܠܗ، ܠܝܬ ܓܘܗ ܡܫܚܠܦܢܐ. ܝܢ مثلا ܐܝܬ ܠܝ ܐܫܬܐ، ܘܐܢܝ بعد، مثلا ܐܝܬ ܠܝ ܦܪܘܫܐ. ܐܢܐ ܕܡܝܝܐ ܝܠܗ ܣܒܒ ܬܪܘܝ ܝܠܗ ܡܢܝܢܐ. ܥܕܢܐ ܕܗܘܐ ܡܢܝܢܐ ܕܐܟܝ ܕܗܘܐ ܥܩܪܐ، ܗܘܐ ܬܘܪܐ، ܗܘܐ ܦܪܘܫܐ، ܐܢܐ عادي ܕܡܝܝܐ ܝܠܗ. ܕܝܐ ܒܐܬܚ ܡܫܚܠܦܢܐ ܕܐܟܝ ܦܝܫܝ ܕܡܝܝܐ؟ ܐܝܡܢ ܦܝܫܝ ܡܫܚܠܦܢܐ ܕܡܝܝܐ؟ ܥܕܢܐ ܕܗܘܐ ܠܝ ܚܕ ܡܫܚܠܦܢܐ ܡܪܡܐ ܠنفس ܕܚܕ ܝܠܗ. ܝܥܢܝ مثلا ܐܝܬ ܠܝ ܬܪܝ ܕܠܬ، ܐܟܐ ܐܝܬ ܠܝ ܥܩܪܐ ܬܠܬܐ ܕܠܬ. ܐܢܐ ܕܡܝܝܐ ܝܠܗ؟ ܗܐ. ܣܒܒ ܐܢܐ ܠܝܬ ܠܝ علاقة ܡܢ ܡܢܝܢܐ، ܡܢܝܢܐ ܐܟܐ ܠܐ ܫܩܠ، ܐܢܐ ܒܐܬܝܢ ܒܣ ܐܘܐ. ܐܝܐ ܕܠܬ، ܐܝܐ ܕܠܬ، ܐܝܐ ܕܠܬ ܝܠܗ. ܐܝܐ ܕܠܬ ܚܝܠܐ ܕܝܗ نفس ܕܐܘ ܚܝܠܐ ܕܝܗ ܝܠܗ، ܐܢܐ ܦܝܫܝ ܕܡܝܝܐ. ܒܣ ܥܕܢܐ ܕܗܘܐ ܠܝ ܬܪܝ ܕܠܬ مثلا، ܘܬܪܝ ܕܠܬ ܐܘܣ ܬܪܝ، ܐܢܐ ܠܐ ܝܠܗ ܕܡܝܝܐ، ܣܒܒ ܐܝܐ ܕܠܬ ܝܠܗ ܡܪܡܐ ܠܚܝܠܐ ܕܚܕ، ܐܝܐ ܕܠܬ ܝܠܗ ܡܪܡܐ ܠܚܝܠܐ ܕܬܪܝ. ܐܢܐ ܠܐ ܦܝܫܝ ܕܡܝܝܐ. لازم ܐܟܐ شرط ܕܝܝ ܝܠܗ ܐܘܐ ܚܝܠܐ ܕܐܘܐ ܗܘܐ نفس ܕܐܘܐ. ܐܢ ܗܘܐ مثلا ܐܟܐ ܬܠܬܐ ܣܡܟܬ ܐܘܣ ܚܡܫܐ، لازم ܐܘܦ ܗܘ ܡܢܝܢܐ ܗܘܐ ܣܡܟܬ ܐܘܣ ܚܡܫܐ. ܐܢܐ ܕܡܝܝܐ ܝܠܗ ܣܒܒ ܐܢܐ ܐܢ ܐܬܝܢ ܚܙܝܢ ܐܝܐ ܣܡܟܬ ܣܡܟܬ ܘܠܐ ܡܪܡܬܐ ܠنفس ܕܚܝܠܐ، ܐܢܐ ܦܝܫܝ ܕܡܝܝܐ. حتى ܐܢ ܐܟܐ ܐܝܬ ܠܝ ܚܕ ܡܢܝܢܐ، ܐܟܐ ܠܝܬ ܠܝ ܡܢܝܢܐ، ܝܥܢܝ ܚܝܠܐ، ܗܪ ܕܡܝܝܐ ܝܠܗ. ܐܡܪܢ ܐܘ ܡܢܝܢܐ ܕܗܘܐ ܡܢܝܗܝ ܠܐ ܚܫܒܚ ܠܗ، ܠܐ ܫܩܠܚ ܠܗ. ܒܣ ܒܚܙܚ ܐܘܐ لازم ܗܘܐ ܡܪܡܐ ܠنفس ܕܚܝܠܐ ܕܦܝܫܝ ܕܡܝܝܐ. ܒܣ ܐܢ ܗܘܐ نفس ܕحرف، ܐܘܐ ܡܪܡܐ ܠܐܘܣ ܕܚܕ، ܐܘܐ ܡܪܡܐ ܠܐܘܣ ܕܬܪܝ، ܐܢܐ ܠܐ ܦܝܫܝ ܕܡܝܝܐ. ܓܠܛܐ ܝܠܗ. ܕܝܐ ܒܐܬܚ ܦܪܫܚ ܣܚܐ ܕܡܝܝܐ بدون ما ܕܡܚܝܠܚ ܠܗ، ܒܣ ܦܪܫܚ ܠܗ، ܦܪܘܫ ܣܚܐ ܕܡܝܝܐ. ܐܬܐ ܠܐܟܐ ܒܚܙܢ ܐܝܬ ܠܝ ܐܘܐ. ܐܢܐ ܟܠ ܚܕ ܡܢ ܕܐܢܐ ܝܠܗ ܚܕ ܣܚܐ، ܐܚܬܘܢ ܦܪܘܫܘ ܠܗ ܐܝܢܝ ܝܠܗ ܕܡܝܝܐ. ܐܬܝܢ ܚܙܝܢ ܦܪܫܢ. أول ܡܢܕܝ ܒܚܙܢ ܐܝ ܩܕܡܝܬܐ. ܚܡܫܐ ܕܠܬ ܡܨܢ ܐܟܐ. ܐܝܐ ܕܠܬ ܐܘܣ ܕܐܝܐ ܟܡܐ ܝܠܗ؟ ܐܘܣ ܚܕ ܝܠܗ. ܒܚܙܢ ܐܝܟܐ ܐܝܬ ܠܝ ܕܠܬ ܐܘܣ ܚܕ ܐܟܐ. ܐܝܟܐ ܐܝܬ ܠܝ ܕܠܬ ܐܘܣ ܚܕ؟ ܐܟܐ ܗܘܠܗ ܕܠܬ. ܐܝܐ ܐܘܣ ܕܐܝܐ مادام نفس ܕܐܝܐ ܝܠܗ ܦܝܫܝ ܕܡܝܝܐ. ܐܢ ܗܘܐ ܗܘܐ ܐܟܐ ܐܘܣ ܬܪܝ ܠܐ ܦܝܫܝ ܗܘܐ ܕܡܝܝܐ، ܒܣ مادام ܐܘܣ ܚܕ ܝܠܗ ܦܝܫܝ ܕܡܝܝܐ. ܝܒ ܐܡܐ ܚܡܫܐ ܕܠܬ ܘܬܪܝ ܦܠܓ ܬܠܬܐ ܕܠܬ. ܝܒ ܐܬܝܢ ܠܐܟܐ ܐܘܐ ܡܢܝܢܐ ܥܕܢܐ ܕܗܘܐ ܗܕܟܐ ܡܬܘ، ܐܚܢܝ لازم ܚܘܠܚ ܠܗ، ܠܐ ܦܝܫ ܗܕܟܐ. ܡܝܡ ܦܠܓ ܬܪܝ، ܐܝܐ ܡܐ ܝܠܗ ܡܥܢܝܐ؟ ܡܝܡ ܥܠܝܐ ܝܠܗ، ܝܥܢܝ ܡܝܡ ܦܐܫ ܐܟܐ، ܐܝܐ قصد ܕܝܗ ܝܠܗ ܦܠܓܐ ܕܡܝܡ. ܐܘܐ ܡܢܝܢܐ ܝܠܗ ܗܕܟܐ. ܦܐ ܐܟܐ ܡܐ ܒܚܙܝܢ؟ ܥܕܢܐ ܕܚܙܢ ܚܕ ܡܢܝܢܐ ܡܝܡ، ܐܢܐ ܦܝܫܝ ܕܡܝܝܐ. ܐܟܐ ܡܝܡ ܐܝܬ ܚܕ ܡܢܝܢܐ ܐܚܪܢܐ ܐܝܬ ܓܘܗ ܡܝܡ؟ ܠܝܬ. ܦܐ ܐܘܐ ܠܐ ܫܩܠܚ ܠܗ، ܐܘܐ ܠܝܬ ܠܗ ܕܡܝܝܐ. ܕܝܐ ܒܐܬܝܢ ܬܠܬܐ ܨܕܐ ܐܘܣ ܬܪܝ. ܐܡܪܢ ܐܘ ܡܢܝܢܐ ܠܝܬ ܠܢ علاقة ܡܢܗ. ܨܕܐ ܐܘܣ ܬܪܝ. ܐܝܬ ܠܝ ܚܕ ܚܕܐ ܨܕܐ ܐܘܣ ܬܪܝ؟ ܗܘܠܗ. ܐܝܐ ܝܠܗ ܨܕܐ ܐܘܣ ܬܪܝ. ܐܡܪܢ ܬܠܬܐ ܨܕܐ ܐܘܣ ܬܪܝ ܝܠܗ ܕܡܝܬܐ ܥܡ ܐܪܒܥܐ ܦܪܘܫܐ ܚܡܫܐ ܨܕܐ ܐܘܣ ܬܪܝ. صح ܐܘܐ ܦܪܘܫܐ ܝܠܗ، ܐܘܐ ܡܢܝܢܐ ܟܝܢܝܐ عادي ܝܠܗ، ܒܣ ܐܚܢܝ أهم ܡܢܕܝ ܐܝܬ ܠܝ ܚܝܠܐ ܕܨܕܐ نفس حرف ܝܠܗ، نفس ܕܡܫܚܠܦܢܐ ܝܠܗ ܘنفس ܕܚܝܠܐ ܝܠܗ، ܦܐ ܦܝܫܐ ܝܢܐ ܕܡܝܝܐ. ܕܝܐ ܒܐܬܚ مثلا بعد ܚܙܚ ܡܐ ܐܝܬ ܠܝ؟ ܢܘܢ، ܫܒܥܐ ܢܘܢ. ܐܝܬ ܠܝ ܚܕ ܢܘܢ ܐܚܪܬܐ ܐܟܐ، ܚܙܝܢ. ܬܪܝ ܢܘܢ. ܚܝܠܐ ܕܝܗ ܚܕ ܝܠܗ، ܚܝܠܐ ܕܝܗ ܚܕ ܝܠܗ، ܦܝܫܐ ܫܒܥܐ ܢܘܢ ܘܬܪܝ ܢܘܢ ܐܦ ܐܢܐ ܕܡܝܝܐ. ܕܝܐ ܐܬܚ ܐܟܐ ܣܡܟܬ ܐܘܣ ܬܪܝ، ܐܝܬ ܠܝ ܣܡܟܬ ܐܘܣ ܬܪܝ ܐܚܪܬܐ؟ ܠܐ، ܝܥܢܝ ܠܝܬ ܠܗ ܕܡܝܝܐ. ܛܝܬ ܐܘܣ ܚܕ ܐܝܬ ܠܝ؟ ܠܝܬ ܠܗ. ܐܝܐ ܬܘ ܠܝܬ ܚܕ ܐܚܪܬܐ، ܦܪܩ ܠܗ حل. ܒܣ ܐܢ ܕܡܝܝܐ ܝܠܗ ܐܢ ܬܠܬܐ ܣܚܐ. ܕܝܐ ܒܐܬܚ ܕܐܟܝ ܟܢܫܚ ܠܗ ܝܢ ܡܒܨܪܚ ܠܗ ܐܢܐ ܣܚܐ ܥܕܢܐ ܕܗܘܝ ܕܡܝܝܐ. أول ܡܢܕܝ ܕܚܙܝܢ، ܫܒܥܐ ܣܡܟܬ ܝܬܪ ܬܪܝ ܣܡܟܬ أول. مثال ܕܐܟܝ ܒܟܢܫܚ ܠܗ. أول ܡܢܕܝ ܕܥܒܕܢ ܒܚܙܝܢ ܐܝܐ ܣܡܟܬ، ܐܝܐ ܣܡܟܬ ܝܠܗ. ܚܝܠܐ ܕܐܝܐ ܣܡܟܬ ܚܕ ܝܠܗ، ܚܝܠܐ ܕܐܝܐ ܣܡܟܬ ܚܕ، ܝܥܢܝ ܐܘܐ ܣܚܐ ܝܠܗ ܕܡܝܐ ܥܡ ܕܐܘ ܣܚܐ. ܕܐܟܝ ܡܓܡܢܝ؟ ܥܕܢܐ ܕܡܓܡܢܝ ܫܒܥܐ ܣܡܟܬ ܝܬܪ ܬܪܝ ܣܡܟܬ، ܣܡܟܬ ܨܠܝܐ ܒܣ ܡܓܡܢ ܐܘ ܡܢܝܢܐ. ܫܒܥܐ ܝܬܪ ܬܪܝ. ܫܒܥܐ ܝܬܪ ܬܪܝ ܟܡܐ ܝܠܗ؟ ܬܫܥܐ. ܘܐܚܦ ܚܕ غلط ܒܗܘ ܡܢܕܝ، ܕܐܟܝ ܒܚܫܒܚ ܠܗ ܐܘܐ ܣܡܟܬ ܚܫܘܡܘܢ مثلا برتقال، ܐܡܪܚ ܫܒܥܐ برتقال ܡܢ ܬܪܝ برتقال، ܟܡܐ برتقال ܦܝܫܝ؟ ܬܫܥܐ برتقال. ܐܘܐ ܚܫܘܡܘܢ ܠܫܡܐ ܕܡܢܕܝ، ܠܐ ܝܠܗ ܡܢܝܢܐ. ܐܘܐ ܦܨܠ ܓܘ ܟܘܢܫܐ ܐܝܟ ܕܝܠܗ، ܒܣ ܡܓܡܥܚ ܐܢ ܬܪܝ ܡܢܝܢ̈ܐ. ܕܝܐ ܒܫܩܠܚ ܚܕ مثال ܐܚܪܢܐ ܕܗܘ ܓܘܗ ܙܘܕܐ ܡܢ ܚܡܫܐ ܚܠܦܢ̈ܐ. أول ܡܢܕܝ ܕܥܒܕܢ ܒܚܙܝܢ ܓܘ ܕܗܘ مثال، ܐܝܢܝ ܐܝܬܠܝ ܕܡܝܐ، ܐܝܬܠܝ ܐܟܐ ܣܡܟܬ ܨܚܐ، ܐܝܬܠܝ ܚܕ ܣܡܟܬ ܐܚܪܬܐ ܨܚܐ ܗܘܠܗ ܦܝܐ، ܐܝܬܠܝ بعد ܗܘܠܗ ܦܝܐ. ܟܠܗ ܣܡܟܬ ܨܚܐ. ܥܕܢܐ ܕܐܢܐ ܫܩܠܢ ܒܐܡܪܢ ܐܘܐ ܣܚܐ ܡܢ إشارة ܕܝܠܗ، ܢܝܫܢ إشارة ܠܐ ܟܬܒܬ ܒܟܝܦܘܟܘܢ بعدين. ܡܢ ܕܐܘܐ إشارة، ܡܢ ܕܐܘܐ. أول ܡܢܕܝ ܕܥܒܕܢ ܡܨܠܢ ܐܢܐ ܕܡܝܐ. ܥܕܢܐ ܕܐܡܪܢ ܚܡܫܐ ܣܡܟܬ، ܠܐ ܐܡܪܢ ܝܬܪ ܫܒܥܐ ܣܡܟܬ، ܠܐ، ܐܡܪܢ ܚܡܫܐ ܣܡܟܬ، ܐܝܐ ܩܡ ܡܢܗ ܡܐ ܐܝܬܠܗ إشارة ܐܝܐ ܒܨܠܝܐ. ܐܬܝܢ ܕܐܘܐ ܕܡܝܐ ܡܐ ܐܝܬ ܩܡ ܡܢܗ ܐܘܐ. ܐܢܐ ܦܝܫܠܗ ܕܡܝܐ. ܕܝܐ ܒܐܬܝܢ بعد ܡܟܡܠܢ. ܐܝܢܝ ܐܝܬܠܝ ܕܡܝܐ، ܐܝܐ ܨܕܐ ܘܨܚܐ ܝܠܗ، ܐܦ ܐܝܐ ܨܕܐ ܘܨܚܐ. ܐܝܐ ܟܡܐ ܝܠܗ؟ ܝܬܪ ܬܠܬܐ ܨܕܐ، ܒܨܪ ܬܪܝ ܨܕܐ. ܕܝܐ ܒܐܬܝܢ ܐܢܐ ܡܓܡܢܝ ܡܘܚܕܕܐ ܘܐܢܐ ܡܓܡܢܝ ܡܘܚܕܕܐ. ܕܝܐ ܐܝܬܠܝ ܚܡܫܐ، ܐܝܐ ܣܡܟܬ ܨܠܝܐ. ܚܡܫܐ ܝܬܪ ܫܒܥܐ ܒܨܪ ܐܪܒܥܐ. ܕܝܐ ܒܐܬܚ ܐܝܬܠܝ ܝܬܪ، ܐܝܬܠܝ ܒܨܪ. ܐܝܐ ܡܬܒܢ ܐܟܐ ܚܡܫܐ ܝܬܪ ܫܒܥܐ ܒܨܪ ܐܪܒܥܐ. ܚܡܫܐ ܝܬܪ ܫܒܥܐ ܟܡܐ ܝܠܗ؟ 12. 12 ܒܨܪ ܐܪܒܥܐ ܦܝܫܐ ܬܡܢܝܐ. ܦܪܩ ܠܗ ܣܡܟܬ. ܕܝܐ ܐܬܝܢ ܠܐܟܐ. ܩܡ ܕܡܨܠܢ إشارة، ܐܚܢܝ ܐܝܬܠܢ ܡܢܝܢܐ ܡܬܚܠܦܢܐ ܝܠܗ. أول ܡܢܕܝ ܨܕܐ ܡܨܠܢ. ܐܟܐ ܡܢܝܢܐ ܐܝܬܠܝ ܝܬܪ ܬܠܬܐ ܒܨܪ ܬܪܝ. ܐܢܐ ܡܬܚܠܦܢܐ ܝܠܗ، ܝܥܢܝ ܡܐ ܡܬܚܠܦܢܐ؟ ܡܒܨܪܢ، ܬܠܬܐ ܒܨܪ ܬܪܝ ܚܕ، ܚܕ ܠܐ ܟܬܒܢ دائما. ܐܝܢܝ إشارة ܒܨܠܝܐ، ܐܝܢܝ ܡܢܝܢܐ ܒܫܪܒܐ؟ ܬܠܬܐ، ܡܨܠܢ ܝܬܪ ܒܚܠܨܐ. ܕܝܐ ܒܐܬܝܢ ܠܐܟܐ مثال أخير ܕܟܘܢܫܐ. ܬܠܬܐ ܕܠܬ ܝܬܪ ܐܪܒܥܐ ܕܠܬ ܝܬܪ ܬܪܝ ܛܝܬ. ܒܚܙܝܢ ܐܝܢܝ ܕܡܝܐ؟ ܐܘܐ ܗܘ ܕܡܝܐ ܡܢ ܕܐܘܐ. ܐܘܐ ܐܝܬܠܗ ܕܡܝܐ؟ ܠܐ. ܐܘ ܐܝܬܠܗ ܕܡܝܐ ܗܪ ܨܠܐ ܕܐܟܝ ܕܝܠܗ، ܟܡ ܕܝܠܗ ܥܒܕܚ ܠܗ. ܐܬܝܢ ܠܐܟܐ ܒܚܙܝܢ ܐܘܐ ܝܬܪ ܝܠܗ، ܝܬܪ ܡܓܡܢܝ، ܕܠܬ ܡܨܠܢ. ܬܠܬܐ ܕܠܬ ܝܬܪ ܐܪܒܥܐ ܕܠܬ، ܟܡܐ ܕܠܬ ܦܝܫܠܗ؟ ܫܒܥܐ. ܐܟܐ ܘܠܐ ܛܠܒܐ ܡܢܝ ܟܬܘܒ ܟܡܝܘܬܐ ܓܒܪܝܬܐ ܡܛܦܣܢ ܚܕܝܪܐ ܕܡܬܝܚܐ، ܐܘܐ ܡܬܝܚܐ ܝܠܗ. ܚܕܝܪܐ ܡܐ ܝܠܗ معنى ܕܚܕܝܪܐ؟ ܝܥܢܝ ܟܘܢܫܐ ܕܐܢܐ العادية. ܝܥܢܝ ܛܝܬ ܝܬܪ ܥܐ ܝܬܪ ܛܝܬ ܝܬܪ ܥܐ. ܐܟܐ ܐܝܬܠܝ ܟܘܢܫܐ ܕܐܢܐ ܡܨܠܢ. ܐܝܢܝ ܝܠܗ ܕܡܝܐ؟ ܛܝܬ ܡܢ ܛܝܬ ܗܘܠܗ ܕܡܝܬܐ ܐܠܗ، ܥܐ ܡܢ ܥܐ ܗܘܠܗ ܕܡܝܬܐ ܐܠܗ. ܡܬܒܢ ܟܣ ܚܕܐ ܛܝܬ ܝܬܪ ܛܝܬ ܝܬܪ ܥܐ ܝܬܪ ܥܐ. ܛܝܬ ܝܬܪ ܛܝܬ، ܚܕ ܛܝܬ ܝܬܪ ܛܝܬ ܦܝܫܝ ܬܪܝ ܛܝܬ ܝܬܪ. ܥܐ ܝܬܪ ܥܐ ܟܡܐ ܦܝܫܝ؟ ܗܪ ܬܪܝ ܥܐ. ܟܠܐ ܐܟܐ حل. ܣܒܒ ܐܢܐ ܠܐ ܝܠܗ ܕܡܝܐ، فܠܐ ܡܟܡܠܚ ܗܠ ܠܐܟܐ خالص. ܕܝܐ ܒܫܩܠܚ ܡܢ ܕܘܪܫܐ، ܚܕܟܡܐ ܕܘܪܫܐ ܡܚܠܝܠܚ ܠܗ، ܒܘܫ ܦܗܡܚ ܠܗ ܟܘܢܫܐ. ܐܕܦܪܫܬܐ ܕܣܚܐ ܕܘܪܫܐ ܐܚܬܘܢ ܡܚܠܝܠܝܬܘܢ ܠܗ. ܕܝܐ ܒܐܬܚ ܕܘܪܫܐ ܕ60، صفحة ܦܬܐ ܕ60 ܕܘܪܫܐ ܕܗܘ موضوع. ܐܝܬܠܝ ܫܩܠܢ ܕܘܪܫܐ ܬܠܬܐ. ܐܝܬܠܝ ܚܡܫܐ ܣܡܟܬ ܝܬܪ ܬܠܬܐ ܣܡܟܬ. ܘܐܝܬܠܝ ܕܐܪܒܥܐ، ܐܫܬܐ ܕܠܬ ܐܘܣ ܬܪܝ، ܒܨܪ ܕܠܬ ܐܘܣ ܬܪܝ، ܝܬܪ 16. ܘܐܝܬܠܝ ܕܚܡܫܐ، ܐܪܒܥܐ ܕܠܬ ܐܘܣ ܬܪܝ، ܝܬܪ ܚܡܫܐ ܕܠܬ، ܝܬܪ 14 ܒܝܬܐ. ܐܢܐ ܕܐܟܝ ܡܚܠܝܠܢ، ܙܒܛܚ ܠܗ ܕܐܟܝ ܟܘܢܫܐ ܣܒܒ ܪܒܐ مهم ܝܠܗ ܗܘܐ. ܐܬܝܢ ܠܐܟܐ ܒܚܙܝܢ. ܚܡܫܐ ܣܡܟܬ ܝܬܪ ܬܠܬܐ ܣܡܟܬ، ܡܐ ܐܡܪܢ؟ ܣܡܟܬ ܡܨܠܚ ܠܗ، ܒܣ ܡܐ ܡܓܡܥܢ؟ ܚܡܫܐ ܝܬܪ ܬܠܬܐ، ܟܡܐ ܦܝܫܐ؟ ܦܝܫܐ ܬܡܢܝܐ. ܐܬܚ ܠܐܟܐ، ܐܢܐ ܕܡܝܐ ܝܠܗ، ܐܬܝ ܠܐܟܐ، ܐܝܢܝ ܐܝܬ ܠܝ ܕܡܝܐ؟ ܐܝܬ ܠܝ ܕܠܬ ܐܣ ܬܪܝ ܘܕܠܬ ܐܣ ܬܪܝ. ܐܝܐ ܠܐ ܝܠܗ ܕܡܝܬܐ، ܐܝܐ ܒܨܠܝܐ بالأخير ܕܐܟܝ ܕܝܠܗ. ܐܟܐ ܕܠܬ ܐܣ ܬܪܝ ܚܙܘ ܐܟܐ ܡܨܠܢܗ. ܚܕ ܡܢܕܝ ܠܐ ܡܢܩܝܨܢ ܘܠܐ ܡܙܝܕܢ ܡܢ ܚܝܠܐ. ܐܝܐ ܒܨܠܝܐ ܐܝܟ ܕܝܠܗ، ܒܣ ܡܐ ܒܐܡܪܢ ܐܫܬܐ، ܐܟܐ ܐܝܬ ܠܝ ܐܫܬܐ ܒܨܪ، ܥܕܢܐ ܕܠܐ ܗܘܐ ܡܢܝܢܐ ܡܢ ܕܐܘܐ ܝܥܢܝ ܚܝܠܐ. ܐܫܬܐ ܒܨܪ ܚܕ، ܚܡܫܐ. وإشارة ܕܡܢܝܢܐ ܒܘܫ ܪܒܐ ܒܨܠܝܐ، ܝܬܝܪ 16. ܗܠ ܐܟܐ ܒܚܠܨ حلقة، ܡܘ ܒܚܠܨ؟ ܣܒܒ ܐܢܐ ܬܪܝ ܠܐ ܝܠܗ ܕܡܝܐ. ܐܕܝܐ ܒܐܬܚ ܠܐܟܐ. ܐܝܬ ܠܝ ܕܡܝܐ ܐܟܐ، ܐܝܬ ܠܝ ܐܪܒܥܐ ܕܠܬ ܐܣ ܬܪܝ، ܝܬܝܪ ܚܡܫܐ، ܕܠܬ ܝܬܝܪ 14 ܒܝܬ. ܐܢܐ ܕܡܝܐ ܝܠܗ؟ ܠܐ. ܐܝܐ ܕܠܬ ܝܠܗ ܐܣ ܬܪܝ، ܐܝܐ ܕܠܬ ܝܠܗ ܐܣ ܚܕ. ܐܝܐ ܒܝܬ ܝܠܗ، ܝܥܢܝ ܐܟܐ ܠܝܬ ܫܪܝܬܐ، ܠܝܬ حل. ܠܝܬ ܠܝ ܫܪܝܐ ܐܟܐ، ܠܐ ܡܨܢ ܚܠܢܗ ܒܘܫ ܣܒܒ ܐܝܬ ܠܝ ܐܢܐ ܣܚ̈ܐ، ܬܠܬܐ ܣܚ̈ܐ ܠܐ ܝܠܗ ܕܡܝܐ. فܐܟܐ حل ܕܝܝ ܒܚܠܨ. بعد ܡܐ ܫܩܠܚ ܡܢ ܕܐܘ موضوع؟ ܐܟܐ ܕܝܬܠܢ سؤال ܕ17. 17 ܘܠܐ ܗܝܠܝ ܚܕ ܐܣܟܝܡܐ. ܘܠܐ ܛܠܒܐ ܡܢܝ ܚܬܝܪܐ ܕܐܘ ܐܣܟܝܡܐ. ܟܡܐ ܝܠܗ؟ ܐܘ ܡܩܠܥܐ ܝܠܗ، ܘܠܐ ܛܠܒܐ ܡܢܝ ܚܬܝܪܐ ܕܐܘ ܡܩܠܥܐ. ܚܬܝܪܐ، ܐܢܐ ܡܐ ܐܡܪܝ ܛܠܒܐ ܚܬܝܪܐ ܝܠܗ ܟܘܢܫܐ ܕܐܢܐ ܩܠܥܐ ܟܠܗ، ܚܬܝܪܐ ܕܐܘ ܡܩܠܥܐ ܝܠܗ ܟܘܢܫܐ ܕܐܢܐ. ܕܐܟܝ ܒܟܢܫܢܝ؟ ܒܫܩܠܢ ܡܢ ܚܕ ܕܘܟܬܐ ܡܫܪܝܢ، ܬܠܬܐ ܕܠܬ ܝܬܝܪ، ܬܠܬܐ ܕܠܬ ܝܬܝܪ، ܬܪܝ ܢܘܢ ܝܬܝܪ. ܐܢܐ ܡܨܢ ܐܢ ܕܝܠܗ ܕܡܝܐ ܒܟܬܒܢ ܟܣ ܚܕܕܐ، ܝܥܢܝ ܠܐ ܒܟܬܒܢ ܬܪܝ ܢܘܢ ܚܡܫܐ ܕܠܬ، ܠܐ، ܒܟܬܒܢ ܬܪܝ ܢܘܢ ܝܬܝܪ ܬܪܝ ܢܘܢ، ܘܒܚܪܬܐ ܝܬ ܡܬܒܢ ܚܡܫܐ ܕܠܬ. ܟܘܢܫܐ ܕܐܢܐ ܝܠܗ. ܐܕܝܐ ܒܐܬܝܢ ܚܙܢ ܐܟܐ ܐܢܐ ܕܡܝܐ ܝܠܗ ܘܐܢܐ ܕܡܝܐ ܝܠܗ، ܐܘܐ ܠܝܬ ܠܗ ܕܡܝܐ، ܗܪ ܒܨܠ ܕܐܟܝ ܕܝܠܗ. ܬܠܬܐ ܕܠܬ ܝܬܝܪ ܬܠܬܐ ܕܠܬ، ܐܡܪܢ ܕܠܬ ܒܨܠܝܐ ܡܓܡܥܚ ܡܢܝܢܐ، ܬܠܬܐ ܝܬܝܪ ܬܠܬܐ، ܐܫܬܐ، ܝܬܝܪ، ܢܘܢ ܡܨܠܚ ܠܗ، ܬܪܝ ܝܬܝܪ ܬܪܝ، ܐܪܒܥܐ. ܝܬܝܪ ܐܟܐ ܚܡܫܐ ܕܠܬ ܒܨܠܝܐ ܣܒܒ ܠܝܬ ܠܗ ܣܚܐ ܕܡܝܐ. ܒܚܙܝܢ ܐܟܐ ܐܝܐ ܐܣ ܬܪܝ، ܠܐ، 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 ܐܣ ܬܪܝ ܗܕܟܐ. ܐܕܝܐ ܒܐܬܝܢ ܚܙܝܢ ܐܦ ܐܘ ܕܡܝܐ ܝܠܗ ܡܢ ܕܐܘܐ. ܐܢܐ ܚܫܒܠܝ ܐܣ ܬܪܝ ܝܠܗ. ܐܦ ܐܝ ܕܡܝܐ ܝܠܗ، ܝܥܢܝ ܐܫܬܐ ܕܠܬ ܝܬܝܪ ܚܡܫܐ ܕܠܬ، ܟܡܐ ܕܠܬ ܦܝܫܝ؟ 11 ܕܠܬ ܝܬܝܪ ܐܪܒܥܐ ܢܘܢ. ܐܟܐ ܐܝܐ ܕܠܬ ܝܠܗ، ܐܝܐ ܢܘܢ ܠܐ ܝܠܗ ܕܡܝܐ، فܗܠ ܐܟܐ خلص ܐܦ ܐܘ مثال ܘܦܪܩ ܠܗ درس.